ܫܠܡܐ ܥܠܘܟܘܢ ܝܠܘܦ̈ܢ ܝܕܝܕ̈ܐ، ܚܕܐ ܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܘܟܡܠܚ ܠܗ ܕܪܣܐ ܕܝܢ ܒܘܬ جغرافيا ܕܝܒܫܬܐ ܕܐܣܝܐ، ܕܩܪܐ ܕܐܣܝܐ، ܘܕܐܗܐ ܡܛܚ ܠܒܕܝܩܘܬܐ ܕܢܗܪ̈ܐ، ܐܝܬܠܢ أنهار ܓܘ ܐܣܝܐ، ܪܒܐ ܝܢܐ ܢܗܪ̈ܐ ܓܘ ܐܣܝܐ، طبعا ܝܥܒܪܝ ܓܘ ܕܫܬܝܬ̈ܐ ܗܠܒܬ، ܐܝܬ ܡܢܝܗܝ ܝܪ̈ܝܟܐ، ܐܝܬ ܡܢܝܗܝ ܟܪ̈ܝܐ، ܐܝܬ ܡܢܝܗܝ دائمة الجريان ܝܢܐ، ܘܐܘܐ ܟܠܝܐ ܝܠܗ الموسم المطري، ܟܡܐ ܗܘܐ موسم مطري ܚܝܠܢܐ، ܡܝ̈ܐ ܗܘܝ ܐܡܝܢܝ̈ܐ ܓܘ ܓܪܝܬܐ ܕܝܢ. ܚܕ ܐܝܬܠܢ ܢܗܪܐ ܕܝܢܓܣܬܝ ܓܘ ܨܝܢ، ܒܐܬܚ. ܬܪܝ ܝܠܗ ܢܗܪܐ ܕܓܢܓ، ܓܢܓ ܘܒܪܗܡܐ ܒܘܬܪܐ ܓܘ ܓܪܒܝܐ ܕܗܢܕ. ܓܢܓ، ܢܗܪܐ ܒܘܬܪܐ ܓܘ ܓܪܒܝܐ ܕܗܢܕ، ܘܫܕܐ ܓܘ ܒܪܩܩܐ ܕܒܢܓܠ، ܩܘܪܒܐ ܕܒܢܓܠܕܫ. ܝܥܢܝ خليج البنغال ܐܘܐ ܠܐܟܐ ܝܠܗ. ܐܝܬܠܢ ܬܠܬܐ، ܢܗܪܐ ܕܡܝܟܘܢܓ، ܢܗܪܐ ܕܡܝܟܘܢܓ، ܘܐܝܬܠܢ ܢܗܪܐ ܕܐܝܪܘܕܝ ܘܣܠܘܝܢ، ܢܗܪܐ ܕܐܝܪܘܕܝ ܘܣܠܘܝܢ. ܐܢܝ ܢܦܠܝ ܓܘ ܬܝܡܢܐ ܡܕܢܚܐ ܕܐܣܝܐ، ܐܡܪܚ ܠܗ منطقة الهند الصينية، ܢܦܠܝ ܐܢܝ ܬܪܝ ܢܗܪ̈ܐ، ܢܗܪܐ ܕܡܝܟܘܢܓ ܘܢܗܪܐ ܕܐܝܪܘܕܝ ܘܣܠܘܝܢ. ܢܗܪ̈ܐ ܐܚܪ̈ܢܐ ܐܝܬܠܢ مثلا ܩܐ ܛܘܦܣܐ، ܢܗܪܐ ܕܓܘ ܬܝܡܢܐ ܡܥܪܒܐ ܕܐܣܝܐ، ܬܝܡܢܐ ܡܥܪܒܐ ܕܐܣܝܐ، ܢܗܪܐ ܕܕܩܠܬ ܕܦܘܪܬ. ܢܗܪܐ ܕܕܩܠܬ ܕܦܘܪܬ. ܢܗܪܐ ܕܕܩܠܬ ܕܦܘܪܬ ܢܦܠܝ ܬܝܡܢܐ ܡܥܪܒܐ ܕܐܣܝܐ، ܬܠܬܐ ܐܬܪ̈ܘܬܐ مشترك ܒܝܢܬܝܗܝ ܝܠܗ ܬܘܪܟܝܐ، ܣܘܪܝܐ ܘܥܝܪܩ، ܟܐ ܫܕܝ ܓܘ ܫܛܐ ܥܪܒܝܐ ܬܝܡܢܐ ܕܥܝܪܩ. ܐܝܬܠܢ ܚܡܫܐ، ܬܠܬܐ ܢܗܪ̈ܐ ܐܣܝܘܝ̈ܐ، ܐܘܪܣܢܝܐ ܐܣܝܘܝܐ، أنهار روسية آسيوية. ܬܠܬܐ ܢܗܪ̈ܐ ܐܣܝܘܝ̈ܐ، ܐܘܪܣܢܝܐ روسية، ܝܢܐ ܐܘܒ، ܫܡܢܝܗܝ ܐܘܒ، ܚܕ، ܝܢܝܣܝ، ܠܝܢܐ. ܐܘܒ، ܝܢܝܣܝ، ܠܝܢܐ، ܬܠܬܐ ܢܗܪ̈ܐ ܢܦܠܝ ܓܘ ܪܘܣܝܐ ܐܣܝܘܝܬܐ. ܠܐܟܐ ܡܚܙܢ ܩܐܠܘܟܘܢ ܚܘܪ، ܢܗܪܐ ܕܠܝܢܐ، ܐܘ ܢܗܪܐ ܕܠܝܢܐ ܡܛܝܐ ܠܐܟܐ، ܢܗܪܐ ܕܐܘܒ، ܢܗܪܐ ܕܝܢܝܣܝ، ܐܘܒ، ܝܢܝܣܝ ܘܠܝܢܐ، ܐܢܐ ܬܠܬܐ ܢܗܪ̈ܐ ܢܦܠܝ ܓܘ ܪܘܣܝܐ ܐܣܝܘܝܬܐ. ܐܝܬܠܢ وأخيرا ܐܫܬܐ ܢܗܪܐ ܕܝܘܪܕܢܢ. ܢܗܪܐ ܕܝܘܪܕܢܢ، أو نهر الأردن، ܫܕܐ ܓܘ ܝܡܬܐ ܡܝܬܐ، ܫܕܐ ܓܘ ܝܡܐ ܡܝܬܐ. ܢܗܪܐ ܕܝܘܪܕܢܢ ܫܕܐ ܓܘ ܝܡܐ ܡܝܬܐ، أو البحر الميت. المعلوم البحر الميت ܝܠܗ بحر مالح، ܡܠܚܢܐ ܝܠܗ، ܠܝܬ ܚܝܘܬܐ ܓܘܗ، ܠܐ ܡܨܝ ܢܘܢ̈ܐ ܚܝܝ ܓܘ ܕܐܗܐ ܢܗܪܐ. ܐܘܐ ما يخص ܢܗܪ̈ܘܬܐ، ܚܕܐ ܓܗܐ ܐܚܪܬܐ ܒܬܢܚ ܠܗ، ܢܗܪܐ ܕܝܢܓܣܬܝ ܓܘ ܨܝܢ، ܓܪܒܝܐ، ܢܦܠܘܟ ܠܐܟܐ، ܡܨܥܐ ܘܓܪܒܝܐ ܡܕܢܚܐ ܕܨܝܢ، ܘܫܕܐ ܓܘ ܝܡܬܐ ܕܨܝܢ ܡܕܢܚܝܬܐ ܘܬܝܡܢܝܬܐ. ܐܝܬܠܘܟ ܠܐܟܐ ܢܗܪܐ ܕܓܢܓ ܒܪܗܡܐ ܒܘܬܪܐ ܓܘ ܓܪܒܝܐ ܕܗܢܕ، ܘܫܕܐ ܓܘ ܥܘܒܐ ܕܒܢܓܠ. ܐܝܬܠܢ ܠܐܟܐ ܢܗܪܐ، ܐܡܪܢܝ، ܢܗܪܐ ܕܡܝܟܘܢܓ ܘܐܝܪܘܕܝ ܘܣܠܘܝܢ ܝܠܗ ܓܘ ܬܝܡܢܐ ܡܕܢܚܐ ܕܐܣܝܐ. ܘܢܗܪܐ ܕܕܩܠܬ ܕܦܘܪܬ، ܢܗܪܐ ܕܕܩܠܬ ܕܦܘܪܬ ܐܬܐ ܠܘܟ ܠܐܟܐ، ܝܥܢܝ منابع ܕܝܗ ܡܢ ܬܘܪܟܝܐ ܝܢܐ، ܥܒܪ ܓܘ ܣܘܪܝܐ، ܦܘܪܬ ܝܥܒܪ ܓܘ ܣܘܪܝܐ. ܕܩܠܬ ܝܥܒܪ ܒܝܠ ܣܘܪܝܐ ܘܬܘܪܟܝܐ ܘܥܝܪܩ، تقريبا مسافة ܒܝܠ ܥܝܪܩ ܘܣܘܪܝܐ 50 كيلومتر ܢܗܪܐ ܕܩܠܬ. ܘܐܬܐ ܠܐܟܐ ܓܘ ܡܨܥܐ ܕܥܝܪܩ ܘܫܕܐ ܓܘ ܫܛܐ ܥܪܒܝܐ ܓܘ ܬܝܡܢܐ ܕܥܝܪܩ. ܐܝܬܠܢ ܬܠܬܐ ܢܗܪ̈ܐ ܐܣܝܘܝ̈ܐ ܐܘܪܣܢܝܐ، أنهار آسيوية روسية، ܝܠܗ ܐܝܬܠܘܟ ܢܗܪܐ ܕܐܘܒ، ܝܢܝܣܝ، ܠܝܢܐ. وأخيرا ܐܝܬܠܢ ܢܗܪܐ ܐܚܪܢܐ، ܢܗܪܐ ܐܚܪܝܐ ܝܠܗ ܕܐܡܪܚ ܠܗ ܢܗܪܐ ܕܝܘܪܕܢܢ، نهر الأردن، ܫܕܐ ܓܘ ܝܡܬܐ ܡܝܬܐ. ܐܘܐ ܝܠܗ ما يخص ܢܗܪ̈ܘܬܐ ܩܐ ܐܕܝܘܡ. ܕܝܗ ܒܐܬܚ ܡܫܢܚ ܠܝܡܬܐ. ܝܡܬܐ أو البحيرات، ܠܐ ܡܨܚ ܐܡܪܚ بحار، ܠܐ، ܐܡܪܚ بحيرات، ܝܡܬܐ، ܠܐܢ مغلقة ܝܢܐ، ܕܒܝܪܐ ܗܘܝ، ܡܘܟܣܐ ܗܘܝ، ܝܡܬܐ. ܝܡܬܐ ܓܘ ܓܘ ܐܣܝܐ ܡܩܣܡܚ ܠܗ ܚܕ ܝܡܬܐ ܕܩܙܘܝܢ. ܝܡܬܐ ܐܘ بحر قزوين. ܝܡܬܐ ܕܩܙܘܝܢ. ܐܝܢܐ ܡܢ ܝܡܬ̈ܐ ܪܘܝܚ̈ܐ، ܡܨܚ ܐܡܪܚ بحر قزوين ܡܢ ܝܡܬ̈ܐ ܪܘܝܚ̈ܐ ܘܕܒܝܪܐ ܗܘܝ، ܡܘܟܣܐ ܗܘܝ. طبعا نهر قزوين ܡܠܚܢܐ ܗܘܐ، ܒܣ مع ذلك ܝܠܗ ܚܕ ܝܡܬܐ بحيرة، ܝܥܢܝ غنية ܪܒܐ، ܥܬܝܪܬܐ ܝܠܗ، ܐܝܬ ܓܘ ܕܝܗ ܢܘܛܐ ܕܝ دولة أذربيجان، ܪܒܐ ܝܥܒܕ اعتماد ܠܢܘܛܐ ܕܝܠܗ مستخرج من بحر قزوين. إيران ܝܥܒܕ اعتماد ܠبحر قزوين، أرقى أنواع السمك، ܝܢ ܢܘܢܐ ܕكافيار، موجودين ܓܘ بحر قزوين. ܪܒܐ ܐܬܪ̈ܘܬܐ ܝܥܒܕܝ ܡܫܪܟܐ ܓܘ ܕܝܗ، ܡܢ ܓܒܐ ܐܣܝܘܝܐ، ܡܢ ܓܒܐ ܝܘܪܘܦܢܝܐ. تقريبا بحر قزوين ܝܠܗ ܚܕ ܡܢ ܕܐܢܝ فواصل ܦܪܘܫܐ بين آسيا وأوروبا. ܝܥܢܝ الضفة ܐܘ ܡܨܚ ܡܪܙܢܐ ܡܕܢܚܝܐ ܕܩܙܘܝܢ ܝܠܗ ܐܣܝܐ، ܘܡܪܙܢܐ ܡܥܪܒܝܐ ܕܩܙܘܝܢ ܝܢܐ ܐܘܪܘܦܐ. بالنسبة ܠܝܡܬ̈ܐ ܐܚܪ̈ܢܐ، ܐܘܐ ما يخص قزوين، ܐܝܬܠܘܟ ܝܡܬܐ ܕܒܝܟܠ، ܒܝܟܠ، ܬܠܬܐ ܒܠܟܫ، ܒܠܟܫ، ܘܐܪܒܥܐ ܝܡܬܐ ܕܐܘܪܠ، ܝܡܬܐ ܕܐܘܪܠ. تقريبا ܐܢ ܐܘܪܠ ܢܦܠܐ ܝܠܗ ܒܝܠ ܪܘܣܝܐ، ܝܥܢܝ ܦܪܫܐ ܝܠܗ ܫܫܠܬܐ ܕܛܘܪ̈ܢܐ ܕܐܘܪܠ، ܝܠܗ ܐܬܝܐ ܠܐܟܐ ܦܪܫܐ ܝܠܗ ܒܝܢ ܪܘܣܝܐ ܐܣܝܘܝܬܐ ܡܢ ܪܘܣܝܐ ܐܘܪܘܦܝܬܐ، بضمنهم ܝܡܬܐ ܕܐܘܪܠ، ܘܐܝܬܠܘܟ ܒܝܟܠ ܘܒܠܟܫ. طبعا ܒܠܟܫ ܪܒܬܐ ܝܠܗ. ܐܘܪܠ بالنسبة للمساحة ܕܝܗ تقريبا 31 ܟܝܠܘܡܬܪ̈ܐ ܘܦܠܓܐ. ܐܝܐ ܒܠܟܫ 64 ܟܝܠܘܡܬܪ̈ܐ ܝܠܗ ܡܪܒܥܐ، ܡܨܚ ܐܡܪܚ. ܒܝܟܠ ܘܒܠܟܫ ܢܦܠ ܓܘ ܟܙܚܣܬܢ. ܟܙܚܣܬܢ ܐܘܦ ܗܘ ܝܠܗ ܡܢ ܐܬܪ̈ܘܬܐ ܐܘܪܣܝ̈ܐ، ܝܥܢܝ ܢܦܠ ܒܝܠ ܐܣܝܐ ܘܐܘܪܘܦܐ. ܐܘܐ ܝܘܡܐ يخص ܝܡܬ̈ܐ، ܚܕܐ ܓܗܐ ܐܚܪܬܐ ܬܢܝܬܐ ܐܠܝܗܝ. ܝܡܬܐ ܕܩܙܘܝܢ، ܡܕܟܪܝܢܝ، ܝܡܬܐ ܕܩܙܘܝܢ ܢܦܠܐ ܒܝܠ ܐܣܝܐ ܘܐܘܪܘܦܐ، ܝܡܬ̈ܐ ܓܘܪ̈ܐ ܝܢܐ، ܒܘܫ ܝܡܬ̈ܐ ܒܘܫ ܓܘܪܐ المساحة ܕܝܗܝ ܘܡܠܘܚܐ ܗܘܝ. ܗܠ ܗܕܟ ܒܝܟܠ ܘܒܠܟܫ ܘܡܪܐ ܢܦܠܝ ܓܘ ܟܙܚܣܬܢ. ܝܡܬܐ ܕܐܘܪܠ، طبعا ܓܘ ܪܘܣܝܐ ܝܠܗ، ܟܐ ܦܪܫܐ ܒܝܠ ܪܘܣܝܐ ܐܣܝܘܝܬܐ ܡܢ ܪܘܣܝܐ ܐܘܪܘܦܝܐ. روسيا الآسيوية ܡܢ روسيا أوروبا. ܐܘ ما يخص ܝܡܬ̈ܐ، ܝܡܬ̈ܐ فرق ܕܝܢ ܡܢ ܝܡܐ، ܝܥܢܝ ܝܡܬ̈ܐ ܗܘܝ ܕܒܝܪ̈ܐ، ܡܘܟܣܐ ܗܘܝ، مغلقة. ܠܐ ܝܠܗ ܡܚ بحر، بحر ܝܡܐ ܝܠܗ ܦܬܝܚܐ. دائما اتصال ܕܝܗ ܗܘܐ بمضايق، ܡܥܠܢ̈ܐ، ܡܡܛܐ ܠܗ المحيطات، ܐܘܩܝܢܘܣ̈ܐ. ܒܣ بالنسبة ܠܝܡܬ̈ܐ ܕܒܝܪ̈ܐ ܗܘܐ مغلق، ܝܥܢܝ ܠܝܬ ܚܕ معبر ܐܘ ܚܕ منفذ ܡܡܛܐ ܠܗ ܠܚܕ مضيق، ܝܢ ܚܕ خليج. ܐܘܐ ما يخص. ܒܐܬܚ ܕܐܗܐ موضوع ܕܝܢ ܐܚܪܢܐ ܝܠܗ ܡܘܙܓܐ، المناخ. طبعا ܝܕܥܝܬܘܢ عناصر المناخ ܝܢܐ ܕܪܬ ܚܝܡܘܬܐ ܝܢܐ، ܝܢܐ ܦܘܚܐ، ܪܛܝܒܘܬܐ ܝܠܗ، ܡܛܪܐ. ܚܙܚ ܐܝܬܠܢ تنوع ܓܘ ܡܘܙܓܐ ܓܘ ܝܒܫܬܐ ܕܐܣܝܐ، ܕܐܗܐ ܒܐܬܚ ܒܚܝܠܐ ܕܡܪܝܐ ܡܨܚ ܕܪܫܚ ܠܗ، ܘܚܙܚ ܡܘܕܝ ܫܡܢ̈ܐ، ܡܘܕܝ ܐܩܠܝܡ̈ܐ ܐܝܬܢ ܡܘܙܓܝܐ ܓܘ ܝܒܫܬܐ ܕܐܣܝܐ. ܡܘܙܓܐ، المناخ. ܫܩܠܚ عنوان ܟܬܒܚ ܡܘܙܓܐ، مناخ ܓܘ ܝܒܫܬܐ ܕܐܣܝܐ. ܚܕ ܐܝܬܠܢ ܡܘܙܓܐ ܕܐܡܪܚ ܠܗ ܡܘܙܓܐ ܫܘܚܠܦܝܐ، ܐܘ ܡܘܙܓܐ ܫܘܝܘܬܢܝܐ. ܚܕ ܐܩܠܝܡܐ ܫܘܝܘܬܢܝܐ. ܐܩܠܝܡܐ ܫܘܝܘܬܢܝܐ. طبعا مصدر تسمية الشويتناية والمناخ الاستوائي، طبعا معروف ܝܠܗ دائما درجات حرارة ܐܘ ܕܪܬ ܚܝܡܘܬܐ ܓܘ ܕܝܗ ܗܘܐ ܪܡܢܐ على طول مدار السنة. ܐܘܐ ܐܝܟܐ ܢܦܠ بالضبط ܓܘ ܐܣܝܐ؟ ܘܪܐ ܝܠܗ ܓܘ ܠܐܟܐ جزر الأندونيسية. طبعا خط الاستواء ܝܠܗ خط وهمي، ܝܠܗ افتراضي ܝܠܗ. طبعا درجة الحرارة ܓܘ ܕܝܗ ܗܘܝܐ عمودية، ܝܥܢܝ ܡܨܚ ܐܡܪܚ عمودية ܗܘܝܐ، ܝܥܢܝ تساقط ܕܝܗ ܐܘ ܢܦܠܬܐ ܕܝܗ. ܟܐ ܩܛܥܐ ܡܨܚ ܐܡܪܚ ܦܠܓܐ ܕܬܒܝܠ ܦܪܫܚ ܠܗ بين النصف الشمالي ܘܓܪܒܝܐ، ܦܠܓܐ ܓܪܒܝܐ ܡܢ ܟܘܣ ܬܪܥܝܬܐ ܘܦܠܓܐ ܬܝܡܢܝܐ، ܟܐ ܩܛܥ ܠܗ ܣܪܛܐ ܕܐܡܪܝ ܠܗ ܣܪܛܐ ܕܫܘܝܘܬܐ، خط الاستواء. بالنسبة لخط الاستواء ܘܪܐ ܝܠܗ ܓܘ ܐܣܝܐ تقريبا جزر الأندونيسية، ومعروف إنه ܗܘܝ ܬܡܐ درجة الحرارة ܓܘ ܕܝܗ ܚܡܐ. ܐܝܬܠܘܟ ܐܩܠܝܡܐ ܕܬܪܝ. ܐܘܐ بالنسبة ܠܐܩܠܝܡܐ ܫܘܝܘܬܢܝܐ ܓܘ ܐܣܝܐ. ܐܝܬܠܢ ܐܩܠܝܡܐ ܕܬܪܝ ܝܠܗ ܐܩܠܝܡܐ ܫܘܚܠܦܝܐ. ܫܘܚܠܦܝܐ. ܝܥܢܝ ܫܘܚܠܦܝܐ ܡܨܚ ܐܡܪܚ الموسمي، معروف ܝܠܗ، ܝܥܢܝ ܡܛܪܐ ܕܝܗ ܗܘܝ، ܝܥܢܝ ܗܘܝ ܪܒܐ ܗܘܝ ܡܛܪܐ ܕܝܗ. تفاوت ܐܝܬ ܓܘ درجات حرارة ܒܝܠ ܣܬܘܐ ܩܝܛܐ، ܡܨܚ ܐܡܪܚ. ܘܡܢܕܝ ܐܚܪܢܐ مناطق تواجد ܕܐܘܐ مناخ ܐܘ المناخ الموسمي ܫܘܚܠܦܝܐ ܒܚܙܚ ܠܗ ܓܘ مناطق، ܓܘ ܗܢܕ، وخاصة ܐܚܢܝ ܝܕܥܚ ܗܢܕ ܓܘ ܩܝܛܐ ܢܦܠ ܡܛܪܐ ܓܘܗ ܕܝܗ، ܝܥܢܝ أمطار الموسمية معروفة ܝܠܗ ܓܘ ܗܢܕ، ܚܕ ܓܗܐ ܥܒܕܝ فيضانات، ܡܬ ܗܘܝ أمطار ܪܒܐ ܚܝܠܢ̈ܐ. ܘܐܝܬܠܘܟ ܠܐܟܐ ܗܪ ܗܕܟ ܓܘ ܗܢܕ ܨܝܢܝܬܐ، ܝܥܢܝ ܐܬ ܫܩܠܬ ܠܗ منطقة ܡܝܢܡܪ، ܬܐܝܠܢܕ، ܟܡܒܘܕܝܐ، ܗܢܕ الصينية، ܐܘܦ ܐܢܝ ܟܐ ܥܒܪ ܓܘܝܗܝ ܡܘܕ ܦܐܫ ܝܕܝܥܐ ܒܡܘܙܓܐ ܫܘܚܠܦܝܐ. ܬܢܝ ܬܠܬܐ مناخ منشوري. ܬܠܬܐ ܡܘܙܓܐ ܡܢܫܘܪܝܐ. ܡܘܙܓܐ ܡܢܫܘܪܝܐ. ܡܘܙܓܐ ܡܢܫܘܪܝܐ معروف ܝܠܗ ܩܪܝܪܐ ܗܘܐ، ܡܨܚ ܐܡܪܚ، ܘܡܛܪܬܐ ܚܝܠܢܐ ܗܘܐ ܓܘ ܕܝܗ، ܘܬܠܓܐ، معدل تساقط ثلوج ܓܘ ܕܝܗ ܗܘܐ. ܐܘܐ ܐܝܟܐ ܗܘܐ ܡܘܙܓܐ ܡܢܫܘܪܝܐ، ܝܥܢܝ ܝܠܘܦܢ ܝܕܝܕ̈ܐ ܒܚܙܚ ܠܗ ܓܘ ܡܢܓܘܠܝܐ، ܝܥܢܝ، عفوا، ܓܘ ܨܝܢ، ܨܝܢ، ܐܝܬ ܡܢܗ ܕܝܗ ܓܘ ܓܪܒܝܐ ܨܝܢ ܘܡܕܢܚܐ ܨܝܢ. ܗܪ ܗܕܟ ܡܛܐ ܠܝܦܢ، ܝܥܢܝ ܝܦܢ جزر ܕܝܗ، اليابان تقريبا ܐܘܦ ܐܝܢ ܝܠܗ مناخ منشوري ܗܘܐ، ܡܘܙܓܐ ܡܢܫܘܪܝܐ. ܗܠ ܡܛܐ ܓܙܪܬܐ ܕܣܚܠܝܢ، ܓܙܪܬܐ ܕܣܚܠܝܢ ܐܘ ܣܚܠܝܢܝܣܟ. طبعا ܐܝܐ أرض يابانية ܝܠܗ، ܒܣ لكن ܪܘܣܝܐ ܕܗܐ ܐܝܬ ܠܗ احتلال، ܦܦܝܫܬܐ ܝܠܗ تابع روسيا، ܘܐܝܬ ܠܗ نزاع بين روسيا ويابان، منطقة ܣܚܠܝܢ. ܐܘܐ ما يخص ܡܨܚ ܐܡܪܚ ܩܠܝܡܐ ܡܘܙܓܝܐ ܡܢܫܘܪܝܐ. ܐܝܬܠܢ ܐܚܪܢܐ ܩܠܝܡܐ ܡܘܙܓܝܐ ܨܝܢܝܐ، ܡܢ ܫܡܐ ܕܝܗ طبعا ܟܠܗ ܓܘ امتداد حدود ܨܝܢܝ ܗܠ ܡܢܓܘܠܝܐ. ܐܪܒܥܐ، ܩܠܝܡܐ ܡܘܙܓܝܐ ܨܝܢܝܐ. ܡܘܙܓܝܐ ܨܝܢܝܐ. ܩܠܝܡܐ ܡܘܙܓܝܐ ܨܝܢܝܐ معروف ܝܠܗ، ܡܨܚ ܐܡܪܚ ܓܪܒܝܐ ܨܝܢ ܘܡܕܢܚܐ ܨܝܢ ܘܡܛܐ ܗܠ ܡܨܥܬ ܨܝܢ. طبعا معروف ܝܠܗ إنه ܡܛܪܐ ܗܘܐ ܓܘ ܕܝܗ ܚܝܠܢܐ، ܘܡܢܕܝ ܐܚܪܢܐ طبعا ܒܨܝܪܘܬܐ ܕܪܬ ܚܝܡܘܬܐ ܓܘ ܕܝܗ، ܝܥܢܝ ܐܩܡܐ ܕܣܬܘܐ ܬܡܐ ܫܩܠ ܚܕ ܪܘܝܚܘܬܐ ܪܒܐ ܪܡܬܐ، ܝܥܢܝ كمساحة، ܐܡܪܚ ܠܗ مدة أو الفترة الزمنية ܓܘ ܕܐܗܐ ܡܘܙܓܐ. ܘܐܝܬܠܢ ܐܚܪܢܐ ܡܘܙܓܐ ܕܝܡܐ ܡܨܥܝܐ. ܡܘܙܓܐ ܕܝܡܐ ܡܨܥܝܐ، أو مناخ البحر الأبيض المتوسط، ܐܚܢܝ ܠܐܟܐ ܓܘ منطقة إقليم كردستان تقريبا، ܐܘ ܓܪܒܝܐ ܕعراق، ܐܘ ܗܠ ܡܨܥܬ ܕعراق، ܝܠܗ ܡܚܘܓܒܢܐ ܡܢ ܕܐܘ ܡܘܙܓܐ ܡܨܥܝܐ. معروف ܝܠܗ ܡܘܙܓܐ ܕܝܡܐ ܡܨܥܝܐ إنه ܣܬܘܐ ܕܝܗ ܩܪܝܪܐ ܡܛܪܢܐ ܗܘܐ، ܘܩܝܛܐ ܕܝܗ ܗܘܐ ܫܚܝܢܐ ܒܪܘܙܐ. حار جاف صيفا وبارد ممطر شتاء، ܐܘ ما يخص مناخ البحر المتوسط، ܐܚܢܝ ܠܐܟܐ ܓܘ إقليم كردستان ܕعراق، ܝܥܢܝ ܪܒܐ ܬܘܥܒܕܘ تأثير ܡܨܚ ܐܡܪܚ التيارات البحرية ܕܝܢܐ ܬܡܐ بحر المتوسط ما بين ܐܠܝܢܝ ܠܐܟܐ ܓܘ ܐܩܠܝܡܐ، ܗܠ ܡܨܥܬ ܕعراق تقريبا، ܘܡܪܝ ܩܐܠܘܟ ܒܕܐܢܝ مواصفات إنه ܡܛܪܐ ܕܝܗ ܗܘܐ ܪܒܐ ܘܩܪܝܪܐ ܗܘܐ ܓܘ ܣܬܘܐ، ܘܩܝܛܐ ܕܝܗ ܒܪܘܙܐ ܘܫܚܝܢܐ ܗܘܐ. ܐܚܢܝ صراحة ܝܥܢܝ، ܘعراق ܒܓܢܗ ܕܝܗ مناخ ܕܝܗ ܝܢܐ ܝܐܡܪܝ ܠܗ ܗܢܐ قاري ܝܠܗ، لأن ܝܘܚ ܪܚܩܐ ܝܘܚ من التأثيرات البحرية، ܡܥܒܕܢܘܬܐ ܕܝܡܐ، ܒܣ ܝܡܐ ܚܘܪܐ ܡܨܥܝܐ ܒܘܫ ܡܛܐ تأثير ܕܝܗ، ܝܥܢܝ ܡܥܒܕܢܘܬܐ ܕܝܗ ܠܓܪܒܝܐ ܕعراق ܘܠܡܨܥܬ ܕعراق. ܐܘ ما يخص ܝܡܐ ܚܘܪܐ ܡܨܥܝܐ. ܐܝܬܠܢ ܚܡܫܐ ܩܠܝܡܐ ܡܘܙܓܐ ܒܪܝܝܐ، ܡܘܙܓܐ ܒܪܝܝܐ. ܡܘܙܓܐ ܒܪܝܝܐ ܐܝܬܠܘܟ ܬܪܝ أنواع، ܬܪܝ ܫܟܠ̈ܐ، ܐܝܬܠܘܟ ܒܪܝܝܐ ܚܡܢܐ ܚܡܝܡܐ، ܒܪܝܝܐ ܚܡܝܡܐ. ܒܪܝܝܐ ܬܩܘܠܐ. ܚܡܝܡܐ ܡܢ ܫܡܗ، ܝܥܢܝ مناخ صحراوي، معروف ܝܠܗ مناخ الصحراوي دائما درجات حرارة ܪܡܢܐ ܗܘܐ ܓܘ ܕܝܗ، وقلة الأمطار، ܒܨܝܪܘܬܐ ܕܡܛܪܐ. ܐܝܬ تفاوت ܒܝܠ ܕܪܬ ܚܝܡܘܬܐ ܒܝܠ ܝܘܡܐ ܘܠܝܠܐ، ܗܪ ܗܕܟ ܓܘ ܣܬܘܐ ܘܩܝܛܐ. ܚܙܚ بالنسبة ܠܒܪܝܝܐ ܚܡܝܡܐ، الصحراوي الحار، ܐܝܬܠܘܟ ܠܐܟܐ ܓܘ شبه الجزيرة العربية، ܕܡܬ ܓܙܪܬܐ ܥܪܒܝܐ، ܓܘ السعودية، ܒܫ ܓܘ عراق والشام، ܝܥܢܝ ܕܩܬ ܠܗ صحراء الشام، سوريا وعراق والسعودية، ܐܝ منطقة ܗܘܐ ܒܪܝܝܐ ܚܡܝܡܐ. بالنسبة ܠܒܪܝܝܐ ܬܩܘܠܐ، ܐܝܬܠܘܟ ܒܪܝܝܐ ܬܩܘܠܐ، ܚܙܚ ܠܗ ܓܘ إيران ܘܓܘ تبت. صحراوي ܒܣ معتدل ܝܠܗ جو ܕܝܗ. ܐܘ ما يخص، ܐܝܬܠܢ ܠܐܟܐ ܡܘܙܓܐ ܩܪܝܪܐ ܘܪܛܝܒܐ. ܐܫܬܐ، ܡܘܙܓܐ ܩܪܝܪܐ ܘܪܛܝܒܐ. ܐܘ ܒܘܫ ܡܛܝܢ ܓܘ منطقة منغوليا. ܐܟܐ منغوليا وروسيا ܒܘܫ ܗܘܐ ܓܘ ܕܝܗ تأثير، جنوب روسيا، منطقة منغوليا ܒܘܫ ܗܘܐ تأثير ܕܝܗ ܒܚܕ ܐܣܟܝܡܐ ܪܘܝܚܐ. وبالنسبة ܠܡܘܙܓܐ، ܝܥܢܝ ܡܘܙܓܐ ܕܬܢܕܪܐ، ܐܝܬܠܘܟ ܫܒܥܐ، ܡܘܙܓܐ ܕܬܢܕܪܐ. ܡܘܙܓܐ ܕܬܢܕܪܐ تقريباً ܡܨܚ ܐܡܪܚ ܝܠܗ معروف إنه تساقط ܬܠܓܐ على طول مدار ܫܢܬܐ، ܬܠܓܐ مستمر ܝܠܗ ܓܘ ܕܝܗ. ܡܘܙܓܐ ܩܪܝܪܐ ܗܘܐ، ܡܨܚ ܐܡܪܚ أمطار، ܡܛܪܐ ܕܝܗ ܚܝܠܢܐ ܗܘܐ، ܘܬܠܓܐ ܕܝܗ، ܝܥܢܝ معدلات سقوط، تساقط ܬܠܓܐ ܓܘ ܕܝܗ ܗܘܐ ܒܪܒܐ ܪܒܘܬܐ. ܐܘܐ ܝܗܘܐ تقريباً ما يخص، ܐܢ ܚܕܐ ܓܗܐ ܐܚܪܬܐ ܝܥܒܕܚ ܠܗ إعادة، ܐܝܬܠܢ ܐܘܐ ܚܡܫܐ، ܚܡܫܐ، ܐܫܬܐ، درست ܝܢܐ، ܫܒܥܐ، ܬܡܢܝܐ، ܫܒܥܐ، ܬܡܢܝܐ، ܝܢܐ ܬܡܢܝܐ، تقريباً ܬܡܢܝܐ، ܡܨܚ ܐܡܪܚ ܬܡܢܝܐ أقاليم مناخية. ܚܕܐ ܓܗܐ ܐܚܪܬܐ ܒܥܝܢ ܕܟܠܢ ܒܝܘܬܘܢ، ܐܩܠܝܡܐ ܫܘܝܘܬܢܝܐ ܐܡܪܢ، ܓܘ ܬܝܡܢ ܡܕܢܚܐ ܕܐܣܝܐ، ܓܘ بالأخص ما بين ܓܘ جزر الإندونيسية، ܫܘܚܠܦܝܐ ܗܪ ܗܕܟ، ܐܝܬܠܘܟ موسمي ܝܠܗ، خاصة ܓܘ الصين، هند ܘهند الصينية ܚܙܚ ܠܗ، ܡܘܙܓܐ ܕܡܢܫܘܪܝܐ، طبعاً ܐܡܪܝ ܓܘ الصين ܘيابان، ܓܙܪܬܐ ܕܣܚܠܝܢ، ܡܘܙܓܐ ܨܝܢܝܐ، ܝܡܐ ܡܨܥܝܐ، بالنسبة ܡܘܙܓܐ ܨܝܢܝܐ ܗܪ ܓܘ الصين محصور ܝܠܗ تقريباً مناطق صينية، ܝܡܐ ܡܨܥܝܐ، ܐܝ ܢܦܠܐ ܐܝ منطقة، يعني مثلاً ܕܘܩܠܐ تركيا، عراق، سوريا، لبنان، ܐܢܐ مناطق يعني معروف ܝܠܗ مناخ البحر المتوسط ܓܘ ܕܝܗ، ܘܐܡܪܢ ܕܝܠܝܬܐ ܕܝܗ، ܐܡܪܢ ܝܠܗ ܚܡܝܡܐ ܡܛܪܢܐ، ܚܡܝܡܐ ܫܚܝܢܐ، ܚܡܝܡܐ ܒܪܘܙܐ ܒܩܝܛܐ، ܡܛܪܢܐ ܘܡܨܚ ܐܡܪܚ ܩܪܝܪܐ ܒܣܬܘܐ. ܗܪ ܗܕܟ ܐܝܬܠܢ ܡܘܙܓܐ ܒܪܝܝܐ، ܩܣܡܚ ܠܗ ܬܪܝ أنواع، ܒܪܝܝܐ ܚܡܝܡܐ ܘܒܪܝܝܐ ܬܩܘܠܐ. بالنسبة ܠܒܪܝܝܐ ܚܡܝܡܐ، ܦܐܫ ܚܙܝܐ ܓܘ ܕܐܢܐ مناطق عربية، يعني خاصة ܠܐܟܐ ܓܘ السعودية، ܓܘ عراق، ܓܘ الشام، سوريا، صحراء بين العراق وسوريا، ܐܢܐ مناطق ܗܘܐ ܝܐܡܪܚ ܠܗ ܚܡܝܡܐ ܗܘܐ ܓܘ ܕܝܗ مناخ صحراوي الحار. ܐܝܬܠܢ مناطق الصحراوي المعتدل ܚܙܚ ܠܗ ܓܘ إيران ومناطق تبت. مناطق صحراوي ܓܘ تبت، ܒܣ ܗܘܝ ܬܩܘܠܐ ܗܘܝ. وأخيراً ܐܡܪܢ ܐܩܠܝܡܐ ܡܘܙܓܝܐ ܩܪܝܪܐ ܘܪܛܝܒܐ، ܐܘܦ ܗܘ ܦܐܫ ܡܘܫܟܚܐ ܓܘ مناطق بين روسيا. وأخيراً، تندرا ܝܠܗ تقريباً ܐܘܦ ܗܘ ܝܠܗ ܡܘܙܓܐ ܕܗܘܐ ܩܪܝܪܐ ܓܘ ܕܝܗ. ܐܘܐ ما يخص، ܐܝܬܠܢ ܠܐܟܐ ما يخص المܘܙܓܐ والمناخ، تقريباً ܟܠܗ تفاصيل ܕܝܗ. ܒܐܬܚ ܠܐܟܐ ܝܥܝܬܐ ܟܝܢܝܐ ܐܬܐ. ܐܘ ܡܨܚ النبات الطبيعي. ܝܥܝܬܐ ܟܝܢܝܬܐ ܐܘ النبات الطبيعي. ܡܬܚ ܠܐܟܐ عنوان. ܝܥܝܬܐ ܟܝܢܝܐ. ܝܥܝܬܐ ܟܝܢܝܐ نبات طبيعي. ܗܠܒܬ ܡܢ تسمية ܕܝܗ نبات طبيعي ܐܘ ܝܥܝܬܐ، ܐܘ نبات ܪܘܐ ܕܠܐ ܥܒܪܬܐ ܕܒܪܢܫܐ ܓܘ ܕܝܗ، دون تدخل ܒܪܢܫܐ ܓܘ ܕܝܗ. ܝܥܢܝ ܒܓܢܗ طبيعي ܝܠܗ، ܚܕܟܡܐ ܒܢܚ ܠܗ نبات طبيعي. ܐܘܦ ܗܘ ܩܣܡܚ ܠܗ ܚܕ ܐܩܠܝܡܐ ܕܥܘܐ ܫܘܝܬܐ. طبعاً ܩܣܡ نبات طبيعي ܝܠܗ ܡܩܣܡ ܒܝܢ ܝܥܝܬܐ، ܥܙܒܐ ܟܪܝܐ، ܥܙܒܐ ܪܡܢܐ، ܒܝܠ غابات، ܥܘܐ، ܓܠܠܐ، تنوع ܐܝܬ ܓܘ نبات طبيعي. ܐܩܠܝܡܐ ܕܥܘܐ ܫܘܝܬܢܝܐ، ܚܕ، ܐܩܠܝܡܐ ܕܥܘܐ ܫܘܝܬܢܝܐ. ܐܘܐ بالنسبة ܠܚܕ ܡܐ ܢܦܠ ܓܘ مناطق استوائية، وطبعاً معروف، ܝܥܢܝ مثل نباتات استوائية مثل جوز الهند ܝܠܗ، ܡܛܛܐ ܝܠܗ، موز، ممكن ܗܘܐ. ܐܝܬܠܘܟ ܐܩܡܝܐ موسمي، ܘܐܘܐ ܐܩܡܝܐ ܝܠܗ ܗܪ تابع، ܝܥܢܝ ܡܨܚ ܐܣܪܚ ܠܗ ܡܘܙܓܐ ܫܘܚܠܦܝܐ. ܬܪܝ، ܐܩܠܝܡܐ ܕܥܘܐ ܐܩܡܝܐ موسمية. ܥܘܐ. ܬܠܬܐ، ܐܝܬܠܘܟ بالنسبة ܠܥܘܐ، ܐܝܬܠܘܟ ܠܐܟܐ ܥܙܒܐ ܕܬܢܕܪܐ. ܐܩܠܝܡܐ ܕܥܙܒܐ ܕܬܢܕܪܐ. ܐܝܬ ܚܕ ملاحظة ܠܥܙܒܐ ܕܬܢܕܪܐ. ܥܙܒܐ ܕܬܢܕܪܐ ܝܢܐ ܥܙܒܐ ܡܨܚ ܐܡܪܚ ܦܪܝܣܐ، وخاصة ܓܘ مناطق ܩܪܝܪ̈ܐ. مناطق ܩܪܝܪ̈ܐ ܗܘܐ، ܦܝܫܝ ܦܪܝܣܐ ܓܘܝܗܝ ܐܗܐ. ܐܝܬܠܢ ܥܙܒܐ ܕܣܬܒܣ ܐܪܒܥܐ. ܣܬܒܣ. ܗܠܒܬ ܐܢ ܣܬܒܣ ܐܝܬ ܦܪܝܫܐ ܗܘܐ، خاصة ܓܘ مناطق الصين، هند، روسيا، ܐܢ ܡܐ، مناطق ܕܐܝܬ غابات ܓܘ ܕܝܗ، مناطق ܝܢܐ ܚܫܝܚ ܩܪܥܝܘܬܐ. ܥܙܒܐ ܕܣܬܒܣ معروف ܝܢܐ ܥܙܒܐ ܟܪܝܐ. ܡܨܝ ܚܝܘܬ̈ܐ ܩܢܝܢ̈ܐ ܝܐܟܠܝ ܡܢܝܗܝ، ܕܐܢ أي نوع حيوانات ܝܐܟܠܝ ܡܢܝܗܝ، لأن معروف ܝܢܐ ܒܟܪܝܘܬܐ ܕܝܗܝ. ܐܝܬܠܘܟ ܕܝܡܐ ܡܨܥܝܐ، ܚܡܫܐ. ܐܝܬܠܘܟ ܥܙܒܐ ܕܝܡܐ ܡܨܥܝܐ. ܡܚܕܝܢ̈ܐ زيتونة، ما زيتونة. ܩܝܡܐ ܪܘܝ، ܐܢܐ طبعا ܠܐܟܐ بحر متوسط معروف ܝܠܗ، ܡܨܚ ܐܡܪܚ بأنه ܥܙܒܐ ܕܝܗ ܝܢܐ، ܝܥܢܝ ܐܡܪܚ ܠܗ ܥܙܒܐ ܕܝܡܐ ܡܨܥܝܐ، ܡܨܚ ܡܫܟܚ ܠܗ ܓܘܝܗܝ ܐܢܐ، ܡܨܚ ܐܡܪܚ ܐܢܐ نوع ܐܢܐ. ܘܐܝܬܠܢ ܠܐܟܐ ܥܙܒܐ ܕܝܥܝܬ̈ܐ ܒܪܝܬ̈ܐ ܗܠܒܬ. ܥܙܒܐ ܕܝܥܝܬ̈ܐ ܒܪܝܝ̈ܐ. ܥܙܒܐ ܕܝܥܝܬ̈ܐ ܒܪܝܝ̈ܐ ܡܚܕܝܢ̈ܐ ܟܬܘ̈ܐ، ܟܠ أنواع ܕܝܢ. طبعا ܐܢܐ معدلات أمطار ܓܘ ܕܝܗ ܒܘܫ ܒܨܘܪܐ ܗܘܝܐ ܡܢ 200 مليمتر. نباتات شوكية ܝܢܐ بكل أنواع ܕܝܗܢ. ܩܝܡܝ ܓܘ صحراء معروف، ܝܥܢܝ ܚܙܘܬ نباتات، ܡܨܚ ܐܡܪܚ ܒܪܝܝ̈ܐ، خاصة ܟܬܝܬܐ ܚܕ ܦܘܚܐ، ܕܐܟܝ ܐܢܐ نباتات، ܐܢܐ ܓܠܠ̈ܐ ܡܨܚ ܐܡܪܚ ܟܬܘܝ̈ܐ ܝܦܝܪܝ ܡܢ جراء ܡܨܚ ܐܡܪܚ، لأن ܝܒܝܫܐ ܗܘܝ، ܟܡܐ ܕܗܘܝ ܝܒܝܫܐ، ܠܐ ܗܘܝ رطوبة ܓܘܗ، ܒܘܫ ܓܠܕܐ ܗܘܝ ܦܠܬܐ ܕܝܢ، ܗܘܝ معرض ܚܕ تيار ܦܘܚܐ، تيار هوائي، ܡܦܝܪܐ ܝܢ ܒܠ ܫܘܦܢ̈ܐ ܐܚܪ̈ܢܐ. ܐܝܬܠܘܟ، ܗܠ ܗܕܟ ܡܘܫܟܚ ܠܢ ܫܘܝܬܢܝ̈ܐ ܕܝܥܝܬ̈ܐ ܕܒܪܝܐ، ܥܙܒܐ ܕsteppes، ܢܦܘܨܐ. ܐܝܬܠܢ ܝܥܝܬ̈ܐ ܢܦܘܨܐ، ܝܥܝܬ̈ܐ ܐܘ ܥܘܐ ܢܦܘܨܐ. ܐܢܐ ܫܡܐ ܢܦܘܨܐ ܢܦܝܕܐ ܝܢܐ، خاصة ܟܬܝܬܐ ܡܨܚ ܐܡܪܚ مواسم خريفية، ܟܪܝܐ، تنفض ورقة ܕܝܗܢ، ܗܘܝ سبب ܡܨܚ ܐܡܪܚ ܒܩܝܡܬܐ ܕ، ܝܥܢܝ، ܐܘ ܝܬܐ موسم ܚܕܬܐ ܗܠ ܒܗܪ، ܦܚܕܐ ܓܗܐ ܐܚܪܬܐ، ܘܐܢܐ ܘܐܝܬ ܚܕ ميزة ܓܘܗ ܚܒܝܛܐ ܗܘܝ. ܢܦܘܨܐ ܢܦܝܕܐ مختلطة، بمعنى ܝܠܗ أكثر من نوع ܡܢ ܐܝܠܢ̈ܐ ܓܘܗ. غابة ܝܠܗ، ܐܝܬ أنواع ܐܝܠܢ̈ܐ ܓܘܗ ܕܝܗ، ܦܡܨܚ ܐܡܪܚ ܚܙܚ ܠܗ ܐܘܐ ܡܢܕܝ ܦܝܫܝ ܝܕܝܥܐ ܒܢܦܝܕܐ، ܢܦܘܨܐ. وأخيرا، طبعا ܐܢܐ ܟܬܝܒܐ بتسلسل، إنه أرجو مراعاة ܕܐܘܐ ܡܢܕܝ. ܐܝܬܠܢ ܨܢܘܒܪܝܐ، ܥܘܐ ܨܢܘܒܪܝܐ. ܥܘܐ ܨܢܘܒܪܝܐ ܐܡܪܚ ܠܗ الغابات الصنوبرية، ܝܥܢܝ ܐܝܠܢܐ ܕܨܢܘܒܪ ܗܘܐ ܓܘܗ ܕܝܗ. ܐܢܐ طبعا خاصة ܓܘ مناطق ثلجية، مناطق قريرة، ܒܘܫ ܟܐ ܓܪܘܣܝ ܐܢܐ ܥܘܐ ܨܢܘܒܪܝܐ. ܐܝܬ ܡܢܗ ܠܐܟܐ ܓܘ عراق، خاصة ܓܘ ܕܗܘܟ، ܓܘ مناطق زاوية ܪܒܐ مساحات، ܒܣ ܠܐ ܝܢܐ مساحات ܪܒܐ. ܐܘ ܡܢܕܝ ܝܢܐ ܦܪܝܣܐ ܓܘ ܐܣܝܐ ܐܢܐ ܥܘܐ، طبعا ܡܓܡܪܝ ܒܨܘܪܘܬܐ ܕܕܪܓܐ ܕܚܡܝܡܘܬܐ، ܡܛܪܐ ܗܘܐ ܓܘܗ ܕܝܗ ܬܠܓܐ، ܒܬ ܗܕܟ ܚܙܚ ܪܘܝܬܐ ܘܓܪܘܣܬܐ ܕܐܢܐ ܥܘܐ، ܕܐܡܪܚ ܠܗ ܥܘܐ ܨܢܘܒܪܝܐ. ܐܘܐ ܝܘܡܐ يخص بالنسبة لنبات طبيعي ܐܘ ܝܥܝܬ̈ܐ ܟܝܢܝܬ̈ܐ ܕܐܝܬܢ ܓܘ ܐܣܝܐ، ܚܕ استعراض ܐܚܪܢܐ ܐܠܝܗܝ. ܐܝܬܠܘܟ ܫܘܝܬܢܝ̈ܐ ܡܐܟ ܕܐܡܪܢ، ܐܩܡܝ̈ܐ ܝܢܐ، تندرا، steppes، ܕܝܡܐ ܡܨܥܝܐ، ܝܥܝܬ̈ܐ ܒܪܝܝ̈ܐ، ܘܐܝܬܠܢ ܝܥܝܬ̈ܐ ܥܘܐ ܢܦܘܨܐ ܚܒܝܛܐ، ܡܙܝܕܢ ܐܠܗ ܕܝܗ ܚܒܝܛܐ. ܘܐܝܬܠܢ ܥܘܐ ܨܢܘܒܪܝܐ. ܐܘܐ ܝܘܡܐ يخص ܝܠܘܦܢ ܝܕܝܕܐ بالنسبة ܠܡܠܘܐܐ ܕܝܥܝܬ̈ܐ ܟܝܢܝܬ̈ܐ ܓܘ ܝܒܫܬܐ ܕܐܣܝܐ. ܐܚܢܝ ܗܠ ܕܐܗܐ ܟܠܢ ܝܘܚ ܓܘ ܓܠܝܬ̈ܐ ܟܝܢܝ̈ܐ ܓܘ ܝܒܫܬܐ ܕܐܣܝܐ. ܫܠܚ ܐܬܝܐ ܓܠܝܬ̈ܐ ܒܪܢܫܐ. ܕܐܗܐ ܡܫܢܚ ܒܥܒܪܚ ܓܘ ܡܠܘܐܐ ܕܐܡܪܚ ܠܗ ܓܠܝܬ̈ܐ ܒܪܢܫܝ̈ܐ. ܕܝܗ ܒܫܝܦܢ ܚܕܐ ܓܗܐ ܐܚܪܬܐ. ܐܬܚ ܡܫܢܚ ܠجغرافيا ܒܪܢܫܝܬܐ ܓܘ ܝܒܫܬܐ ܕܐܣܝܐ. ܡܫܢܚ، ܐܝܬܠܢ جغرافيا ܒܪܢܫܝܬܐ. جغرافيا ܒܪܢܫܝܬܐ ܓܘ ܝܒܫܬܐ ܕܐܣܝܐ. جغرافيا ܒܪܢܫܝܬܐ ܓܘ ܝܒܫܬܐ ܕܐܣܝܐ. طلاب أعزائي، ܝܕܝܕܐ، ܝܠܘܦܢ ܝܕܝܕܐ، ܕܝܗ ܒܐܬܚ ܒܥܒܪܚ، ܗܕ ܒܥܒܪܚ ܓܘ ܫܟܝܢܐ ܕܐܣܝܐ والجغرافيا البشرية، جغرافيا ܒܪܢܫܝܬܐ ܓܘ ܐܣܝܐ. طبعا ܡܕܟܪܝ ܩܐܠܘܟܘܢ، ܐܣܝܐ ܝܠܗ تقريبا 60% ܡܢ ܫܟܝܢܐ ܕܬܒܝܠ، 60% ܡܢ ܬܒܝܠ ܟܐ ܚܝܝ ܓܘ ܐܣܝܐ. 60% ܡܢ ܫܟܝܢܐ ܕܬܒܝܠ ܟܐ ܚܝܝ ܓܘ ܐܣܝܐ. ܝܥܢܝ ܐܬܝ مقدرة. تقريبا ܐܡܪܝ ܛܠ إحصائية ܫܢܬܐ 2000، ܫܢܬܐ 2000، ܝܗܘܐ ܡܪܠܘܟ ܝܠܗ 3 ܡܠܝܪ̈ܐ ܘ73 ܡܠܝܘܢ̈ܐ. ܐܝ ܫܢܬܐ 2000. ܒܣ ܕܐܗܐ أكيد ܝܢܐ ܒܘܫ ܪܒܐ تعداد ܕܝܢ، مساحة ܕܝܢ ܝܠܗ ܒܘܫ ܪܒܬܐ. طبعا زخم السكاني ܐܘ ܚܨܘܬܐ ܫܟܝܢܝܬܐ، ܥܒܝܘܬܐ ܫܟܝܢܝܬܐ، ܐܝܟ ܕܐܡܪܬ ܠܗ، ܣܗܡܐ ܙܘܕܐ ܝܠܗ محصور ܓܘ ܡܕܢܚܐ ܕܐܣܝܐ ܘܓܘ ܬܝܡܢܐ ܕܐܣܝܐ. ܝܥܢܝ ܡܕܢܚܐ ܕܐܣܝܐ بمعنى مناطق صين، يابان، ܟܘܪܝܐ ܓܪܒܝܝܬܐ، ܬܝܡܢܝܬܐ، ܡܢܓܘܠܝܐ، ܐܝܬܠܘܟ ܓܘ شبه القارة الهندية، ܕܡܘܬܝܐ ܝܒܫܬܐ ܗܢܕܘܝܬܐ، ܡܚܕܝ ܠܗ ܗܢܕ، ܡܚܕܝ ܠܗ ܦܟܣܬܢ، ܒܢܓܠܕܫ، ܡܠܕܝܦ، ܢܝܦܠ، ܣܪܝܠܢܟܐ، ܐܢܐ مناطق ܟܠܗ شبه جزيرة، ܐܘܦ ܬܡܐ ܚܨܘܬܐ ܫܟܝܢܝܬܐ ܪܒܬܐ ܟܐ ܗܘܝܐ ܓܘ ܕܝܗ. ܐܢ ܐܬܚ معدل عام، ܝܥܢܝ ܫܩܠܚ ܠܗ ܡܕܢܚܐ ܕܐܣܝܐ، ܬܝܡܢܐ ܕܐܣܝܐ تقريبا ܗܘܝܐ ܝܠܗ 580، 580 ܦܪ̈ܨܘܦܐ ܩܐ ܟܠ ܟܝܠܘܡܬܪ ܡܪܒܥܐ. 580، 580، 580، 580 ܦܪ̈ܨܘܦܐ، ܒܚܠܛܐ، 580 ܦܪ̈ܨܘܦܐ ܩܐ ܟܠ ܟܝܠܘܡܬܪ ܡܪܒܥܐ. ܒܣ ܐܘ ܠܐ ܝܠܗ معدل حقيقي. ܐܚܢܢ ܒܣ ܫܩܠܐ شرق آسيا، ܡܕܢܚܐ ܕܐܣܝܐ، ܐܡܪܝ ܩܐܠܘܟ صين، ܟܘܪܝܐ، يابان، ܘܬܝܡܢܐ ܕܐܣܝܐ، ܡܕܝ ܝܠܗ ܗܢܕ ܘܒܢܓܠܕܫ ܘܦܟܣܬܢ ܘܡܠܕܝܦ ܘܢܝܦܠ ܘܣܪܝܠܢܟܐ. ܝܥܢܝ لأن زخم سكاني ܬܡܐ ܪܒܐ ܝܠܗ. سكان، ܝܥܢܝ صين ܡܓܢܗ ܕܝܗ معروف ܝܠܗ، مليار و600 مليون ܝܠܗ، هند مليار وكسر ܘܠܐ ܡܛܝܬܐ. ܝܥܢܝ ܒܣ ܒܐܬܚ دائما ܐܡܪܚ المعدل، ܝܥܢܝ ܡܨܚ ܐܡܪܚ ܦܚܡܘܬܐ، ܦܚܡܘܬܐ ܫܪܝܪܬܐ، ܦܚܡܘܬܐ ܫܪܝܪܬܐ ܕܫܟܝܢܐ ܕܐܣܝܐ ܝܠܗ 84 ܦܪ̈ܨܘܦܐ ܩܐ ܟܠ ܟܝܠܘܡܬܪ ܡܪܒܥܐ. 84 شخص، 84 ܦܪ̈ܨܘܦܐ ܩܐ ܟܠ ܟܝܠܘܡܬܪ ܡܪܒܥܐ. ܐܘܐ ما يخص سكان آسيا مجمل عام، ܕܝܗ ܒܐܬܚ توزيع ܕܝܢ ܕܐܟܝ ܡܦܠܚܚ ܠܗ، 100 ܓܘ 100 ܕܐܟܝ ܡܦܠܚܚ ܠܗ. 40 ܓܘ 100، 40 ܓܘ 100، 15 ܒ5، ܕܝܗ ܒܐܬܚ ܒܫܩܠܚ ܠܗ. ܕܝܗ ܒܫܢܚ ܚܕ موضوع ܐܚܪܢܐ ܝܠܗ ܥܡܐ ܘܠܫܢܐ ܓܘ ܐܣܝܐ. ܥܡܐ ܘܠܫܢܐ ܓܘ ܐܣܝܐ. ܥܡܐ ܘܠܫܢܐ ܓܘ ܐܣܝܐ، ܝܠܘܦܢ ܝܕܝܕ̈ܐ. طبعا ܐܢܝ ܪܒܐ ܝܢܐ، ܒܣ ܠܐܟܐ ܓܘ ܟܬܒܐ حصير ܠܗ ܒܬܪܝ ܣܛܘܟܣ̈ܐ، ܐܘ ܬܪܝ عناصر، ܬܪܝ ܓܢܣ̈ܐ. ܚܕ ܥܡܐ، ܫܩܠܚ موضوع ܫܡܐ ܕܝܗ ܥܡܐ ܘܠܫܢܐ ܓܘ ܐܣܝܐ. ܥܡܐ ܘܠܫܢܐ ܓܘ ܐܣܝܐ. ܚܕ، ܐܠܦ، ܓܢܣܐ ܩܘܩܙܝܐ. ܓܢܣܐ ܩܘܩܙܝܐ. ܒܝܬ، ܓܢܣܐ ܫܥܘܬܐ. ܓܢܣܐ ܩܘܩܙܝܐ ܘܓܢܣܐ ܫܥܘܬܐ. طبعا ܐܢܝ ܪܒܐ ܝܢܐ ܐܝܟ ܡܕܟܪܝ ܩܐ، ܒܣ ܐܟܐ ܗܘܐ ܥܒܝܕ ܠܗ ܒܬܪܝ، ܒܣ ܐܚܟܝ ܬܪܝ ܣܛܘܟܣ̈ܐ ܝܢ ܬܪܝ ܓܢܣ̈ܐ ܒܪܢܫܐ. بالنسبة ܠܩܘܩܙܝܐ، تقريبا ܩܘܩܙܝܐ ܐܘܦ ܓܘ ܐܘܪܘܦܐ ܐܝܬܢ ܡܢܗ ܕܝܗ، ܡܨܚ ܐܡܪܚ ܝܠܗ، وخاصة ܐܘ ܝܠܗ ܐܝܬ ܐܝ تسمية منطقة قوقاز، قوقاز، ما وراء القوقاز، ܝܥܢܝ ܕܒܩ ܠܗ مناطق أذربيجان، أرمينيا، جورجيا، مناطق جنوب روسيا، ܐܡܪܝ ܠܗ أوسيتيا، المناطق ܟܠܗ ܦܝܫܝ ܝܕܝܥܐ ܝܢܐ ܦܢܝܬܐ ܩܘܩܙܝܐ أو المناطق القوقازية. ܡܨܚ ܐܡܪܚ، ܝܥܢܝ، ܝܥܒܪܝ ܪܒܐ ܣܛܘܟܣ̈ܐ ܒܪܢܫܐ ܐܝܬܠܗ، مثلا ܚܕܝ ܝܢܐ مناطق تركيا، إيران، ܐܟܐ بالنسبة للكرد، ܐܘ ܗܢܐ ܝܢܐ يعتبرون من الجنس القوقازي. ܐܝܬܠܘܟ ܐܝܐ ܚܕ. بالنسبة ܠܬܪܝ، ܓܢܣܐ ܫܥܘܬܐ. ܓܢܣܐ ܫܥܘܬܐ ܐܡܪܚ ܠܗ، ܐܢܐ ܐܝܟܐ ܐܝܬ ܡܢܗ ܝܢܐ ܓܘ ܡܕܢܚܐ ܕܐܣܝܐ. ܡܕܢܚܐ ܕܐܣܝܐ. ܡܕܢܚܐ ܕܐܣܝܐ ܐܝܬ ܡܢܗ ܐܡܪܚ ܠܗ الجنس الأصفر، معروف ܝܢܐ إنه ܥܝܢܬܝܗܝ ܗܕܟܐ ܓܪܝܫܐ ܗܘܐ، ܘܠܘܢ ܕܝܗ ܙܪܢܗܐ، ܡܚܕܝ ܠܗ الصين، ياباني، Japanese، الصين، كوريا، ܬܪܘܝ كوريا، Mongolian، ܝܥܢܝ تقريبا ܐܢ ܡܨܚ ܐܡܪܚ ܠܗ ܓܢܣܐ ܫܥܘܬܐ. ܐܢܐ ܠܐ ܡܨܚ ܚܨܪܚ ܠܗ ܐܢܐ، ܝܥܢܝ ܟܠܗ ܓܢܣܐ ܘܠܫܢܐ ܐܣܝܐ ܒܕܐܢܝ ܬܪܝ ܓܢܣ̈ܐ، ܠܐ. ܐܢܐ ܒܝܗܒܢ معلومات ܐܚܪ̈ܢܐ ܡܢܝ ܩܐܠܘܟܘܢ. ܐܝܬܠܘܟ ܠܐܟܐ ܓܢܣܐ ܗܢܕܘܝܐ. ܓܘ ܕܡܘܬܝܐ ܝܒܫܬܐ ܗܢܕܘܝܬܐ، شبه القارة الهندية. ܓܢܣܐ ܝܢܐ ܡܚܟܝ ܠܫܢܐ ܗܢܕܘܝܐ، ܐܢ ܕܝܠܗ ܓܘ ܗܢܕ، ܐܢ ܕܝܠܗ ܓܘ ܦܟܣܬܢ، ܐܢ ܕܝܠܗ ܓܘ ܒܢܓܠܕܫ، ܐܢ ܕܝܠܗ ܓܘ مالديف، جزر سريلانكا، نيبال، ܐܢܐ ܟܠܗ يعتبرون هنود. نعم، ܚܫܒܢܝ ܠܗ هنود. ܘܪܢܓܐ ܕܝܗܝ ܚܙܘܬܢ نوعا ما، ܪܢܓܐ ܕܩܙܒܐ ܗܘܐ، ܗܕܟܐ ܡܢܕܝ. ܐܝܬܠܘܟ هند الصينية، ܝܥܢܝ ܝܢܐ خليط، شكل لون بشرة ܕܝܢ ܗܢܕܘܝܐ على شكل صيني، ܡܚܕܝ ܝܠܗ ܓܘ تايلاند.